छिपी छिपी बरसा घर केमिति जीवी जे काली राखी पूर्णिमा नुआखे चाकरी करछि मैनेजर मते छाड़ देले कि जदि मु न जीवी ताले मो भाई मान घर के राखी केमिति बांधिबी जजिया भाई कहले अजय भाई मो भाई को मते आसे बस स्टैंड रो नै जबो ते से माने कोन देखा अछि एठुआ गां 2 किलोमीटर रहला केमिति घर को जीवी जे मो नै छाड़ी गई आसीबी की तमे मो ना सावधान मुर्मू मो मा सावधान इंडिया देखो मने जन्म देखिला बोली मो ना सावधान रखिला मो सावधान रे चोरी करे सावधान रे मर्डर करे सावधान रे किडनैप करे आवे में तते सावधान रे उठे ने पीले नन्नी कौन नाता कर पड़ला आकाश दफा स्वप्न के सत्य हुए ना माने छोट घर झील तू मो घर बहु हवा को स्वप्न देखी ते आज एमती अवस्था करी मो पुअर स्त्री कौन कहार रक्षिता हवा को भय कर देखो झील परी झील परी किंतु झील नुआ तो भाई रजत मो झील को भाई मो बंधु बांधव मत छोट कर तू तो मो पुओ को बाहले मो पूरा माटी रे मिसी आ तू भूली गले कौन हम आ मो पुओटा तो पागल हो जाइछि देखो मु आपन हाथ जोड़े मु आपन को गोड़ तले बसी छाड़ी ए मो गोड़ धरिले कम कॉलेज ना बदली जीवन कौन बे ए मो दई तारी फंडा नुहे गोटाए राति रे शैतान आउ गोटाए राति रे कंस दई तारी फंडा बाहाउचे नाटक करो तो कांदुरा बड़ आमे हरु सब साप आगुरु थेलु धंडिया साप आउ एबे गोखरो नाग आगुरु थेले नागो
ଏବେ ବି ଅଛି ନାକ ବଞ୍ଚିଥିଲା ପର୍ଯ୍ୟନ୍ତ ନାକ ହେଇ ସତ୍ୟ ଉପରେ ସତ୍ୟ ମାରୁଥିବ এই আজি তোর এমনিতে অবস্থা করিবি তুই এরিয়ারে রহিপারি শোন একথা যেদিন থেকে এই নজর আনতি তোর কান মো কান যদি তিনটা কান হুয়ে তাহলে তো গন্ডি মুন্ডটাকে কাটি রাস্তা উপরে গড়েই দেবে বে ମୋ ବାହାଘର ଥିଲା ଆନନ୍ଦ ବାରିକୁ ଥିଲା କୁନ୍ଦ ମହାବାରୀ ଦୁର୍ଯ୍ୟୋଧନ ଯୋଉ ତିଥିରେ ମରିଥିଲା ସେଇ ତିଥିରେ ମୋର ଜନ୍ମ ବୋଲି ମୋ ମା ଦେଇଥିଲା ମୋ ନା ମାନବ ବିନ୍ଦ मते तो जहा जंत्रणा दौच
ମୋ ପାଇଁ ଅନ୍ୟମାନଙ୍କୁ ବହୁତ କଷ୍ଟ ଦେଲଣି। ଆକାଶଟା ମୋର କୋଉଠି କାମ କରିବାକୁ ଯାଇଛି ଯେ ତାର ବି ଦେଖା ଦର୍ଶନ ମିଳୁନି। ଆଉ ମୋ ରୂପା ସହରରେ ରହି କୋଉ ଅଫିସରେ ଗୋଟେ କାମ କରୁଛି ଯେ ସିଏ ମନ ପାଇଲେ ଘରକୁ ଆସୁଛି, ନହେଲେ ତ ନାହିଁ। ଆଉ ଇଏ ବି ଆମର କୋଉଠି ଗୋଟେ କାମ କରୁଛନ୍ତି ଯେ ସକାଳ ପହରୁ ଯାଉଛନ୍ତି ଯେ ଫେରୁ ଫେରୁ ରାତି ଅଧ ହେଇଯାଉଛି। ଏମିତି କି ଦିନେ ଦିନେ ଫେରୁ ଫେରୁ ପାହାନ୍ତିଆ ପହର ହେଇଯାଉଛି। ଏମାନେ ଯାହା ସବୁ କଷ୍ଟ କରୁଛନ୍ତି ମୋରି ପାଇଁ କରୁଛନ୍ତି ନା। ମୁଁ ଯଦି ମରିଯାଆନ୍ତି ଏମାନେ ଆଉ କଷ୍ଟ ସହନ୍ତେନି ଠାକୁର। ସଙ୍ଗାତ ମୋ ରୂପାକୁ ବସଷ୍ଟାଣ୍ଡ ଆଣିଦେଲି ତ। ମୋ ରୂପା କଣ ଆସିଲାନି କି? ସଙ୍ଗାତ ଏଥର ଯା ତ ସଙ୍ଗାତ କି ବୁଝା ଯା ବୁଝା ସଙ୍ଗାତୁଣୀ ଆମେ ବସଷ୍ଟାଣ୍ଡକୁ ଯାଇଥିଲୁ ରୂପାକୁ ଆଣିବା ପାଇଁ। କେଉଁ ସମୟ ଅପେକ୍ଷା କଲୁ, ଶେଷ ବସ୍ ଆସିବା ଯାଏ ଅପେକ୍ଷା କଲୁ, ହେଲେ ରୂପା ବସରେ ଆସିନ। ଆସିଲାନି ସକାଳ ଯାଇ ସଞ୍ଜ ହେଲାଣି, ତାହେଲେ ପିଲାଟା ଗଲା କୁଆଡେ? ମୋ ମନକୁ କାହିଁକି ପାପ ଛୁଁଛି? ହେ ଭଗବାନ, ରୂପାଟା ଆସିଲାନି। ଏ ସଙ୍ଗାତ ସେଇଥିପାଇଁ କହୁଥିଲି ଆମେ ଆଉ କିଛି ସମୟ ବସଷ୍ଟାଣ୍ଡ ରହି ଯାଇଥାନ୍ତେ। ହଁ ସେ ଅଧାରେ ଘରେ ବସିକି କଣ କରୁଛନ୍ତି? ଭାଇ ଭାଇ ଦେଖ ନିଅ, ଏଇ 50,000 ଅଛି ନିଅ। 50,000 ଟଙ୍କା? ହଁ ଏତେ ଟଙ୍କା ତୁ କୋଉଠୁ ଆଣିଲୁ? ଭାଇ ଆରେ ସେ କଥା ପରେ ସେ କଥା। ଏ ଭାଉଜ ଭାଉଜ ତମ ଦେହ ଭଲ ହେଇଯିବ, ତମେ ଆଉ ଚିନ୍ତା କରନି। ନିଶ୍ଚୟ ତମ ଦେହ ଭଲ ହେଇଯିବ। ଆକାଶ ଭାଇ ଆରେ ତୋର କଣ ମନେ ନାହିଁ ଡାକ୍ତର କଣ କହିଥିଲେ? ଭାଉଜର ଦେହ ଭଲ ହେବାକୁ ହେଲେ 5 ଲକ୍ଷ ଟଙ୍କା ଦରକାର। କହିଲେ 50,000 ମିଳିଯିବ। କଣ ମିଳିଯିବ? ଆଉ 8 ଦିନ ମତେ ସମୟ ଦିଅ, ମୁଁ ନିଶ୍ଚୟ 5 ଲକ୍ଷ ଆଣିକି ଦେବି। 5 ଲକ୍ଷ 5 ଲକ୍ଷ ଟଙ୍କା ତୁ 8 ଦିନରେ ଆଣିକି ଦେବୁ? ହେଲେ ଏତେ ଗୁଡାଏ ଟଙ୍କା ତୁ କୋଉଠୁ ଆଣିବୁ? ଖାଲି ହାତରେ ତତେ ଏତେ ଗୁଡାଏ ଟଙ୍କା କିଏ ଦବ? ଆକାଶ ତ ଭାଉଜ କଣ ପଚାରୁଛି ପରା? ଆରେ ଏତେ ଦିନରେ ତୁ 5 ଲକ୍ଷ ଟଙ୍କା ଆଣିବୁ କୋଉଠୁ? କହ ଆକାଶ, ଏତେ ଗୁଡାଏ ଟଙ୍କା ତୁ ଆଣିବୁ କୋଉଠୁ? ଆକାଶ କହ ଆକାଶ, ଏ 50,000 ଟଙ୍କା ତୁ କୋଉଠୁ ଚୋରି କରି ଆଣୁ ତ? ଆକାଶ ଏ ଟଙ୍କା କୋଉଠୁ ଆଣିଛୁ ତୁ? ପରିଶ୍ରମ, ଢେର ପରିଶ୍ରମ କରିବାକୁ ପଡିଛି। ଭାଉଜ ଜୋର ଜବରଦସ୍ତ ବି କରିବାକୁ ପଡିଛି। ତୁ କୋଉଠି ଜବର ଜବରଦସ୍ତ ଛଡେଇ ଆଣିଲୁ ତ? ଆକାଶ ନାଇଁ ଅଖା ଭିତରେ ଭର୍ତ୍ତି କଲା ବେଳେ ନା ମୋ ଦେହରୁ କଣ କମ ଝାଳ ବୋହିଛି। ଜାଣିପାରିଲି ରେ, ଅଖାରେ ପୁରେଇ ତତେ ବୋହିବାକୁ ପଡୁଛି ନା। ଏ ଆକାଶ, ଏତେ ସବୁ କଷ୍ଟ ଯୋଉ କରୁଛୁ ତୁ ମୋରି ପାଇଁ କରୁଛୁ ନା ରେ। ସେତେବେଳେ ନା ସେତେବେଳେ ସିଏ ଯୋଉ ଡହଳ ବିକଳ ହଉଥାଏ ନା। ସତ୍ୟା ମୁଁ ଠିକ ବୁଝିଗଲି ସତ୍ୟା, ଏଇଟା ନୁହଁ ଆମର ସେ କଂସେଇ ଜାଞ୍ଜିନିଆ ବଙ୍ଗଳା ପାଖରେ କାମ କରୁଛି। ଛେଳି ଗୁଡାକୁ ଅଖାରେ ପୁରି ଡାଲା ଟ୍ରକରେ ଲୋଡ କରୁଛି, ସେଇଥିପାଇଁ ଏଇଟାର ଝାଳ ଫଳ ବହି ଯାଉଛି। ବୁଝୁନ ସେତେବେଳେ ନା ସେତେବେଳେ ମୋ ରୂପା କଥା ମୋର ଭାରି ମନେ ପଡୁତା। ଭାଉଜ ତୁ ଏପର୍ଯ୍ୟନ୍ତ କୋଉଠି ଥିଲୁ ରୂପା? ଆମେ ପୁରା ତତେ ବସଷ୍ଟାଣ୍ଡକୁ ଆଣିବାକୁ ଯାଇଥିଲୁ, କୋଉଠି ଥିଲୁ ରୂପା? ଆରେ ଆମେ ବହୁତ ସମୟ ଅପେକ୍ଷା କଲୁ, ହେଲେ ତୁ ଶେଷ ବସ୍ ତ ଆସିନଥିଲୁ। ରୂପା ଆରେ ତୁ ଅଖାଟା ଦେହରେ ଗୋଳି ହେଇଛୁ। ଏ ଆକାଶ, ଆରେ ଦେଖିଲୁ ତମେ ମାନେ ସମସ୍ତେ ଦେଖ, ଭୂମିକମ୍ପ ହଉନି ନା? ତାହେଲେ ପାଦ ତଳୁ ମୋ ମାଟି ଗୁଡା କେମିତି କମ୍ପି ଉଠୁଛି କାହିଁକି? ଏମିତି ପାଗଳ ଭଳି କପି ଏ ଆକାଶ, ଆରେ ଦେଖିଲୁ ଛାତ ଉପରୁ ଆକାଶଟା ଏମିତି ଛିଡି ପଡୁଛି କାହିଁକି? ଏ ଆକାଶ, ଆରେ ଦେଖିଲୁ ପାଦ ତଳୁ ମାଟି ଗୁଡା କେମିତି କମ୍ପି ଯାଉଛି କାହିଁକି? ଏ ସଙ୍ଗାତୁଣୀ, ଆରେ ତୁମେ କଣ ପାଗଳ ହେଇଗଲ ନା? ମୁଁ ଏକା ପାଗେଳି ହେଇଯିବିନି। ତମେ ମାନେ ସମସ୍ତେ କଥାଟା ଜାଣି
ହେଇଯିବା ତୋ ଭାଉଜ ପାଖରେ ବୋଲି ୟା ଚୋର କପି ଯାଉଛି এই দেখো মোর উপর ওঠରୁ কেମିତି ରକ୍ତ ବାହାରୁଛି ଦେଖ এই দেখো মোর উপর ବେକ କେମିତି ଫାଟି ଯାଇଛି ଦେଖ এই দেখো মোর উপର ଜାମାଟା କେମିତି ଚିରି ଯାଇଛି ଦେଖ ସମସ୍ତେ ଅନିଷ୍ଟ ରୂପା ରୂପା କରେଛି ତୋର ସେ ଅମଣିଷ ପଶୁଟା ମତେ ଜୋର କରି ମୋ ଇଜ୍ଜତ ନେଇଗଲା ଲୋ ଭାଇ ମୋ ଇଜ୍ଜତ ନେଇଗଲା ସମସ୍ତଙ୍କ ଆଗରୁ ରାତି 12:01ରେ ରାକ୍ଷୀ ବାନ୍ଧିବି ବୋଲି ଶେଷ ବସରେ ପଳେଇ ଆସିଲି ଆଉ ଅଜିଆ ଭାଇକୁ କହିଦେଲି ଅଜିଆ ଭାଇ ଓ ଭାଇକୁ କହିବ ମତେ ଆସେ ବସ୍ ଷ୍ଟାଣ୍ଡରୁ ନେଇଯିବ ସମାଜର ମୋର ତୋତେ ହାରିବା ପାଇଁ ବସ୍ଟା ଯାଇଥିଲୁ ରୂପା ସେଠି ଢେର ସମୟ ଅପେକ୍ଷା କଲେ ରୂପା ହେଲେ ତୁ ଆସିଲୁ ବସ୍ରୁ ଓହ୍ଲେଇଲା ପରେ ଶେଷ ବସ୍ର ଶେଷ ଯାତ୍ରୀ ଥିଲି ମୁଁ ହେଲେ କୋଉଠି ଥିଲା ସେ ଅମଣିଷଟା ମତେ ଜୋର ଜବରଦସ୍ତ ଉଠେଇ ନେଇଗଲା ଆଲୋ କିଏ ସେ କାହିଁକି ନେଇଗଲେ ତତେ ସମସ୍ତଙ୍କୁ ପାଟି କରି ଡାକିବାକୁ କେତେ ଚେଷ୍ଟା କରିଛି ହେଲେ କାହାରିକି ଡାକି ପାରିନି ଏଇଟା ସେ ଲୋକଟା ମତେ ଅକାରେ ପୁଣି ମୋ ପାଟିଟାକୁ ବନ୍ଦ କରିଦେଲା ଆଉ ସେ ଲୋକଟା ନେଇ ଆଉ ଜଣଙ୍କ ପାଖରେ ଛାଡ଼ିଦେଲା ଶେଷରେ ସେ ପଶୁଟା ମତେ ଅସତେ ସଜେଇ ଦେଲା ଲୋ ଭାଇ बारटा बजिगला लो भाई ଆଉ ତମେ ମାନେ କାହିଁ ଛିଡ଼ା ହେଲ ହାତ ଦେଖା ମୁଁ ରାକ୍ଷୀ ବାନ୍ଧି ଦେବି ऐसा ना भाई तू एमती चुपचाप ही कहीं छिड़ा हाथ देखौनु अरे हाथ देखौनु मु तो हाथ रे राखी बांधेबी अरे हाथ देखौनु तो हाथ एमती थरुची कहीं तू बजार से तो हाथ एमती थरुची कहीं अरे हाथ एमती थरुची कहीं ଆଲୋ ଆଲୋ ମୁହଁ ତ କାହିଁକି ଧରିବ ବାନ୍ଧେ ରୂପା ତୁ ମୋ ହାତରେ ରାକ୍ଷୀ ବାନ୍ଧେ प्रतिवर्ष राखी पूर्णमी मुझे तो बड़े राखी बांधे दिए तू जो गीतटा गाओनु गाइबुने तो नगा मु कोन शिखी देखी राखी आसीची रे राखी आसीची किती सपोसा नहीं आसीची पूरे भाई रो हातरे राखी बांधीची सबु सुख दुख रे साहब बापाई भाई तारो शपथ नेछि राखी आसीछि रे राखी आसीछि
मते बस स्टैंड उठे नेला बेले ता सहित जो लोकटा थिला से लोकटार ना सहित तो नाटा भी मिसी जाउतेला नहीं नहीं भाई मो भाई रो ना सुनी मुझे बहुत बाधो थिला एले मो भाई बेले मो भाई को सेवे नहीं करि परबो केबे करि परबोनी इले से लोकटार कथाबार्ता सहित तो कथाबार्ता भी मिसी जाउतेला सत्यालो सुनिथिली भगवान करे ए गरीब मानक पिठी को विद्या मानती हेले से लोकटा से कि सही पारे हेले भगवान हमको एमिति कागी मारछन सत्या मते लागुची भगवान हमको जेते की जोर रे माड़ मारिछंती सेई माड़ रे आमे मरी जीवा मु तुमके डाकुची तुम शुणु न हे रूपा मजी घरे चैलेंज करके आछी आ मम्मी कहि के आछी आ बहु को संगे नेकी घर को जीबी चलो आमी को मंदिर रे बाहर जीवा तापर देखियो हमर की कोन करबो आसो ए चली जाओ चपड़ा मो हाथ छड़ कोची ए हेलो ए रुद्र जा हाथ धरे धरे क्षमा छेड़ेनी हां ओ सेदिनर कथा पाई ताले मो परे राखिछ ए देखो सेदिनर कथा पाई मु कान धरुची भूल मागुची एबे आसो तमे कोन जाउछो मु मरि गले तमे शांति पाइबो शांति कोरी रूपा शांति कोर तमे कोन जानिनो दुनिया लोक पत्थर मारिले पत्थरटा सीधा छाती रे बाजे पत्थरटा सीधा जाई कलिसा रे बाजे बोली जो पत्थरटा निचर लोक मारुती तमे परा मोर निचर तो तमे मो पे सातो पोलो डरो आवरी परो कहि देले फुला फुटेनी कहि देले छन्न हुएनी कहि देले हापुरे लोक पर ही जाएनी तमे क्या कहबा कथा को किंतु मु गोटे कथा कहबी मु तुमको बहुत भलो पाए वो कि तो तुमको बहुत घृणा करे छाड़ीची भलो पाइबा पई गोटे कारण यथेष्ट घृणा करबा को अनेक कारण गोटे कारण को तमे हो जो गोटे मध्य सत्य निशा पाई मध्य सत्य नहे निशा सत्य पाई मध्य सत्य तमे हो जो गोटे बलात्कारी प्रेम रे पतन रही मु प्रतारित रही गरम प्रेम करी मु पागल होइची तमे हो जो रुद्र जे कि तमे हो जो जोले बलात्कारी भोकर हेची मो मन धर्षित हेची मो दरदी हृदय हां तमे सोना बेले गोटे झियो को भला पाउ आ ता सहित प्रतारण करी तमे ताको मर्डर करी जाओ मारिलो मु जानी तमे मते मारिबो तने हाथीर मुंड को तेंटा मारिले
ସେଇଥିରୁ ଜଣା ପଡେ ହାତୀ ସୁଧାର ନା ପାଗଳ। ପ୍ଲିଜ ପ୍ଲିଜ ରୂପା ପ୍ଲିଜ ସେମିତି କୁହନି, ସେମିତି କହି ମୋତେ ଆଉ ଆଘାତ ଦିଅନି। ହେଇ ଥରେ ତ ଭାଙ୍ଗି ଯାଇଥିଲା ଯେ ଏ ପର୍ଯ୍ୟନ୍ତ ଗଳି ହେଇନି, ଆଉ ଥରେ ଭାଙ୍ଗି ତମେ ଲହୁ ଲୁହାଣ କରିଦିଅନି। ହେ ରୂପା ଏ ହୃଦୟଟା ଲୁହାରେ ନୁହଁ ଲହୁରେ ତିଆରି। ତମ ପାଖରୁ ସବୁ କଥା ଶୁଣି ସାରିଲା ପରେ ମୋ ହୃଦୟଟା ପଥର ପାଲଟି ଯାଇଛି। ଏ ପଥର ଛାତିରେ ମୁଣ୍ଡ ପିଟିଲେ କେବଳ ଲହୁ ଝରିଆଟା ସାର ହେଇଯିବ। ତେଣୁ ଭଲ ହବ ଏସବୁ ଜିନିଷ ଆଶା ନ କରି ଚୁପଚାପ ଏଠୁ ଚାଲି ଯାଅ, ଆଉ କେବେ ବି ଏଠିକି ଆସିବନି। ଯଦି ଆସେ ତାହେଲେ ମୁଁ ଭାବିନି